ହେଟା କାଟିଛୁ? ସବୁ ଗାଡ଼ି ଏ। ହଁ। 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 ଆଉ ସ୍କୁଲ୍କେ ଦେସନ୍, ତମକୁ ଖାଇବାକେ ଦେସନ୍ ବା ସ୍କୁଲ୍କେ ଯେନ୍ ଯାଏସ? ହେଁ? କାଣା ଦେସନ୍ ବୋ ଖାଇବାର୍କେ? ନାଇଁ, କାଣା ଏଟା? ଟ୍ରାକ୍ଟର ଏ। ଏ ବୋ କାର୍ ବାଇ ଦିଶୁଛେ ଯେ ବୋ, ଟ୍ରାକ୍ଟର ବୋଇଲୁ ଯେ? ହଁ। ହେଟା ଆମ୍ବୁଲାନ୍ସ ଏ। ହଁ। ୟୁଁ ୟୁଁ କରସି। ଇଟା କାଣା ଏ ବୋ ହେ ଲୋକଟେ? Postmaster, postmaster. ହଁ। ହେରା ଛୁଆମାନେ ସ୍କୁଲ୍କେ ପାଠ୍ ପଢ଼ି ଯାଉଛନ୍। କେତେ ପୋଷ୍ଟମାଷ୍ଟର ବୋଲି ନା ଡରମୁ ବା। କେତେବେଲେ ପୋଷ୍ଟମାଷ୍ଟର ବୋଲି ଡରାଲି ରେ ମୁଇଁ? କେତେବେଲେ? ଓମ୍କେ ଆମେ ବତେଇ ଦଉଛୁ ନେ ବୋ। ଯିବା କିଶୋରୀ ଏ। ହଲଧର, ଇଟା ତାମାନେ ଲିଖୁଛ ତମେ। ଦୁଇ ଜଣ କେତେ କେତେ ପଢୁଛ? ଅଇ? ତୁଇ ଦୁଇ, ହେ ତିନ୍। ନଖ କାଟ, ଜାମା ସଫା ରଖ। ହେଁ। ହେ ଗୋ। ପଥର ଘର ବଡ଼ ଜବର। ବଡ଼ ଜବର ପରେ, ବଡ଼ ଜବର ପରେ, ବଡ଼ ଜବର ସେ। ହେନ୍ତା ବୋ କିଶୋରୀ। କେନ୍ ଏଠି ବୋଲୁ? ହେଁ ବୋ। ଠିକ୍, ଠିକ୍, ଠିକ୍।